ܕܐܗܐ ܝܘܡܐ ܒܪܝܟܐ، ܪܫ ܫܢܬܐ ܒܪܘܢܝܬܐ ܐܬܘܪܝܬܐ ܚܕܬܐ، 1771. ܟܕ ܐܕܝܘܡ ܡܙܝܘܚܐ ܝܘܚ ܚܕ ܡܢ ܐܝܟܢܝܘܬܐ ܠܐ ܒܣܝܡܐ، ܒܬܪ ܕܐܗܐ ܦܘܪܗܢܐ ܕܗܘܐ ܠܗ ܟܬܝܒܐ ܠܟܠܗ، ܟܠܗ ܡܬܥܡܪܢܝܬܐ، ܠܐ ܒܣ ܓܘ ܐܬܪܐ ܕܝܢ. ܐܢܐ ܩܡ ܬܪܝ ܫܢ̈ܐ ܠܐ ܝܘܚ ܡܙܝܘܚܐ، ܟܠ ܫܢܬܐ ܡܙܝܚܚ ܗܘܐ. ܐܝܢܐ ܐܝܬܠܢ ܗܝܒܝ ܡܢ ܡܪܢ ܦܪܘܩܢ ܝܫܘܥ ܡܫܝܚܐ، ܫܘܒܚܐ ܠܫܡܐ ܕܝܗ، ܩܕ ܡܢ ܒܬܪ ܐܪܒܥܐ ܝܘܡܢ̈ܐ ܗܘܝܐ ܝܠܗ ܩܝܡܬܐ ܚܩܝܪܬܐ، ܩܕ ܐܗܐ ܟܘܪܗܢܐ ܫܩܠ ܠܗ ܡܢ ܟܬܝܒܐ ܠܟܠܗ، ܟܠܗ ܡܬܥܡܪܢܝܬܐ، ܩܕ ܥܠܡܐ ܟܠܗ ܚܝܐ ܒܫܝܢܐ ܘܫܠܡܐ ܘܕܪܐ ܚܝܘܬܐ ܐܝܟ ܕܗܘܐ ܩܕܡܝܬܐ. ܕܝܠܢܐܝܬ ܐܚܢܝ ܐܝܟ ܒܢܘܢ̈ܐ ܕܐܗܐ ܐܬܪܐ، ܒܢܘܢ̈ܐ ܕܐܗܐ ܐܘܡܬܐ ܟܠܕܝܬܐ ܣܘܪܝܝܬܐ ܐܬܘܪܝܬܐ، ܐܕܝܘܡ ܡܙܝܘܚܐ ܝܘܚ ܐܚܢܝ ܓܘ ܐܬܪܐ ܕܐܒܗ̈ܬܢ ܘܣܗܡܐ ܙܘܕܐ ܐܢ ܦܪܓܐ ܕܒܢܘܢ̈ܐ ܕܐܘܡܬܐ ܕܝܢ ܗܘܐ ܠܗ ܬܘܬܒ̈ܐ ܟܬܝܒܐ، ܘܐܗܐ ܝܠܗ ܚܕ ܡܪܥܐ ܪܒܐ ܓܘܪܐ، ܐܝܬܠܢ ܣܒܪܐ ܘܗܝܒܝ ܓܘܪܬܐ، ܦܘܠܚܢܐ ܐܘܡܬܢܝܐ ܓܘ ܐܬܪܐ ܕܐܒܗ̈ܬܐ، ܩܕ ܗܘܐ ܚܕ حافز ܚܝܠܢܐ، ܩܕ ܐܢ ܒܢܘܢ̈ܐ ܕܐܘܡܬܐ ܕܝܢ ܐܬܝ ܝܘܡܐ ܩܕ ܕܪܝ ܓܘ ܐܬܪܐ ܕܐܒܗ̈ܬܐ ܚܝܝ، ܩܕ ܗܘܐ ܠܗ ܚܕ ܟܝܢܐ ܦܘܠܝܛܝܩܝܐ ܕܓܢܢ، ܗܘܐ ܠܗ ܚܕ ܗܘܦܪܟܝܐ ܫܛܚܐ ܕܢܝܢܘܐ، ܐܗܐ ܫܛܚܐ ܬܫܥܝܬܢܝܐ ܒܢܘܢ̈ܐ ܕܐܘܡܬܐ ܗܘܝܐ ܝܠܗ ܓܘܗ ܡܪܕܘܬܐ، ܡܕܝܢܝܘܬܐ ܡܫܘܪܝܬܐ ܝܠܗ ܡܢ ܒܝܬ ܢܗܪܝܢ، ܡܢ ܐܬܪܐ ܕܐܒܗ̈ܬܐ ܕܝܢ، ܡܩܪܘܒܬܐ ܝܠܗ ܩܐ ܬܒܝܠ، ܡܕܝܢܝܘܬܐ ܕܝܢ ܠܐ ܡܫܘܐ ܚܕܐ ܐܘܡܬܐ ܓܘ ܕܘܢܝܐ ܡܩܪܘܒܬܐ ܝܠܗ ܡܐܟ ܕܐܗܐ، ܝܠܗ ܡܩܪܘܒܬܐ ܠܐܘܡܬܐ ܕܝܢ ܩܐ ܬܫܥܝܬܐ ܟܠܗ. ܐܗܐ تكنولوجيا ܕܐܕܝܘܡ ܚܙܝܐ ܝܘܚ ܠܗ ܝܠܗ ܐܣܐ ܕܝܗ ܡܢ ܒܝܬ ܢܗܪܝܢ ܦܠܝܛܐ. ܘܠܐ ܝܘܚ ܐܚܢܝ ܐܝܟ ܒܢܘܢ̈ܐ ܕܐܝ ܐܘܡܬܐ ܕܝܘܚ ܒܐܡܪܐ، ܐܝܢܐ ܣܢܝܢ̈ܐ ܕܐܘܡܬܐ ܕܝܢ، ܕܪܩܘܒܠܝ̈ܐ ܕܐܘܡܬܐ ܕܝܢ، ܚܒܪ̈ܢܐ ܕܐܘܡܬܐ ܕܝܢ، ܐܢܝ ܟܠܝܗܝ ܕܡܘܓܕ ܒܐܗܐ ܡܢܕܝ. ܐܢܐ ܚܙܚ ܐܢܝ ܟܬܝܒܐ ܟܠܝܗܝ ܓܘ ܡܬܚܐ ܕܠܢܕܢ، ܦܪܝܣ، ܓܘ ܐܡܪܝܟܐ، ܚܙܘܬܘܢ ܥܬܝܩ̈ܐ ܘܐܬܪ̈ܐ ܘܙܪܥܬܐ ܕܐܘܡܬܐ ܕܝܢ ܕܝܠܗ ܬܡܐ. ܐܕܝܘܡ ܘܠܝܬܐ ܝܠܗ ܩܕ ܟܠܢ ܐܝܟ ܒܢܘܢ̈ܐ ܕܐܘܡܬܐ، ܟܡܐ ܕܝܠܗ ܫܡܢ̈ܐ، ܫܡܢ̈ܐ ܠܐ ܦܪܫܝ ܠܢ، ܣܒܒ ܝܠܗ ܚܕ ܫܪܫܐ، ܝܠܗ ܚܕ ܐܩܪܐ، ܝܠܗ ܚܕ ܬܫܥܝܬܐ، ܝܠܗ ܚܕ ܠܫܢܐ. ܘܟܡܐ ܕܕܪܝ ܚܝܠܐ ܕܪܩܘܒܠܝ̈ܐ ܕܐܘܡܬܢ، ܕܘܠܐ ܕܐܘܡܬܐ ܕܝܢ، ܩܕ ܦܪܫܝ ܠܢ ܠܐ ܡܨܝ ܦܪܫܝ ܠܢ. ܐܦܢ ܐܕܝܘܡ ܝܠܗ ܐܝܟܢܝܘܬܐ ܪܒܐ ܥܣܩܐ، ܐܝܢܐ ܐܝܬܠܢ ܗܝܒܝ ܩܕ ܒܢܘܢ̈ܐ ܕܐܘܡܬܢ، ܠܐ ܡܬܐ ܕܝܠܗ ܩܝܡܐ ܐܕܝܘܡ ܘܠܐ ܟܒܘܢܐ ܒܚܕ ܝܘܠܦܢܐ، ܒܚܕ ܡܪܕܘܬܐ ܐܘܡܬܢܝܬܐ، ܩܕ ܗܘ ܡܢܕܝ ܡܢ ܕܫܢ̈ܐ ܒܬ ܦܪܩ ܝܢܐ ܘܩܕ ܚܝܐ ܚܕܐ ܐܘܡܬܐ، ܚܕ ܫܡܐ، ܐܡܪܝ ܫܡܢ̈ܐ ܠܐ ܦܪܫܝ ܠܢ، ܐܝܢܐ ܗܪ ܝܠܗ ܐܚܢܝ ܚܕ ܫܡܐ، ܝܠܗ ܚܕ ܬܫܥܝܬܐ، ܚܕ ܡܪܕܘܬܐ، ܚܕ ܡܕܝܢܝܘܬܐ، ܘܠܝܬܐ ܝܠܗ ܩܕ ܟܠܢ ܦܠܚܚ ܠܗ. ܟܡܐ ܕܗܘܝ ܣܦܚܝܬܐ ܘܗܘ ܕܪܩܘܒܠܝܘܬܐ ܕܐܘܡܬܐ ܕܝܢ ܒܝܬ ܫܝܦܝ ܠܗ ܗܝܝܘܬܐ ܕܝܢ، ܐܝܢܐ ܠܐ ܡܨܝ. ܣܒܒ ܐܚܢܝ ܐܝܬܠܢ ܐܩܪܐ ܪܒܐ ܪܒܐ ܝܠܗ ܚܝܠܢܐ ܠܥܡܘܟ ܕܐܬܪܐ ܕܒܝܬ ܢܗܪܝܢ. ܐܕܝܘܡ ܐܝܟ ܙܘܥܐ ܕܝܡܩܪܘܒܐ ܐܬܘܪܝܐ ܟܠ ܫܢܬܐ ܡܙܝܚܚ ܗܘܐ، ܟܠ ܫܢܬܐ ܚܕ ܦܢܝܬܐ، ܝܥܢܝ ܚܕ ܗܘܦܪܟܝܐ ܡܢ ܒܝܬ ܢܗܪܝܢ ܡܙܝܚܚ ܗܘܐ. ܐܝܢܐ ܐܢܐ ܬܪܝ ܫܢ̈ܐ ܡܛܐ ܠܢ ܐܝܟܢܝܘܬܐ، ܝܗܘܐ ܪܒܐ ܪܒܐ ܥܣܩܐ ܩܐ ܕܗܘ ܟܘܪܗܢܐ، فيروس كورونا. ܐܝܢܐ ܡܨܐ ܠܗ ܕܘܟܬܢܝܬܐ محلية ܕܐܠܩܘܫ، ܫܛܚܐ ܕܢܝܢܘܐ، ܩܕ ܐܕܝܘܡ ܥܒܕܝ ܐܗܐ ܙܘܝܚܐ ܦܫܝܛܐ ܕܐܢܝ ܐܝܟܢܝܘܬܐ. ܐܚܢܝ ܝܗܘܐ ܣܒܪܐ ܕܝܢ ܩܕ ܥܒܕܚ ܒܘܫ ܓܘܪܐ، ܩܕ ܥܒܕܚ ܒܠܟܐ ܚܪܬܐ ܓܘ ܐܠܩܘܫ ܥܒܝܕܐ ܝܘܚ ܐܚܢܝ ܡܝܙܠܬܐ ܐܟܐ، ܚܕ ܡܢܝܢܐ ܓܘܪܐ ܩܪܒܐ ܕ20,000، 25,000 ܙܘܕܐ ܕܝܢ ܫܘܬܦܐ ܓܘܗ. ܐܝܢܐ ܣܒܪܐ ܠܐ ܩܛܥܚ ܠܗ. ܒܬ ܐܬܝ ܝܘܡܐ ܒܕܫ ܒܕܪܐ ܐܢܐ ܙܘܝܚ̈ܐ. ܘܐܚܢܝ ܐܢܐ ܙܘܝܚ̈ܐ ܐܝܬܠܢ ܢܝܫܐ ܒܘܫ ܓܘܪܐ ܡܢ ܙܘܝܚܐ ܕܙܝܚ. ܩܕ ܗܘܐ ܠܢ ܚܕ ܟܝܢܐ ܕܟܝܢܝܢ. ܡܢܕܪܫ ܗܝ ܒܪܬܐ ܫܢܬܐ ܚܕܬܐ ܩܐ ܟܠܗ ܒܢܘܢ̈ܐ ܕܝܢ، ܗܝ ܫܢܬܐ ܕܡܢܬܝܬܐ، ܗܝ ܫܢܬܐ ܕܫܪܪܬܐ ܕܒܬ ܐܘܡܬܢܝܐ ܢܡܘܣܝܐ ܕܐܒܗ̈ܬܐ ܕܝܢ. ܘܗܪ ܗܕܟ ܡܒܪܘܟܐ ܝܘܚ ܐܚܢܝ ܥܐܕܐ ܕܩܝܡܬܐ ܕܦܪܘܩܢ ܡܪܢ ܝܫܘܥ ܡܫܝܚܐ، ܫܘܒܚܐ ܠܫܡܐ ܕܝܗ، ܗܘܐ ܒܪܝܟܐ ܩܐ ܟܠܘܟܘܢ. ܚܝܠܐ ܕܡܪܝܐ ܐܠܗܐ ܩܕ ܡܙܝܚܘܬܘܢ ܟܠܘܟܘܢ ܒܐܢܐ ܝܘܡܢ̈ܐ ܬܠܝܬܝ̈ܐ، ܗܘܝܬܘܢ ܟܠܘܟܘܢ ܚܕܝܐ. ܘܛܠܒܐ ܝܘܚ ܐܚܢܝ ܚܘܠܡܢܐ ܩܐ ܕܐܢ ܐܢܫ̈ܐ ܕܝܢܐ ܡܪ̈ܥܐ، ܟܘܡܐ ܐܢܐ ܕܝܢܐ، ܐܘ ܒܝܪܘܣ ܝܠܗ، ܐܢܐ ܡܠܚܝܢ ܟܠܗ ܩܕ ܐܡ ܙܝܚܝ ܥܡ ܐܒܗ̈ܬܐ، ܥܡ ܟܠܦܬܐ. ܡܢܕܪܫ ܪܒܐ ܒܫܝܢܐ ܐܬܐ ܠܘܟܘܢ، ܛܥܢܬ ܡܢܬܐ ܡܢܘܟܘܢ، ܡܫܘܬܦ ܠܘܟܘܢ ܥܡܢ، ܘܒܣܝܡܐ ܪܒܐ ܟܐ ܒܘ ܩܐ ܕܘܟܬܐ ܡܝܬܐ ܕܐܠܩܘܫ، ܘܟܐ ܒܘ ܩܐ ܡܕܝܢܬܢ ܚܒܘܒܬܐ ܡܬܐ ܕܐܠܩܘܫ، ܘܟܠܗ ܡܬܘ̈ܬܐ ܐܚܪ̈ܢܐ ܕܝܢ. ܬܠܣܩܘܦ ܝܠܗ، ܫܪܦܝܐ ܝܠܗ، ܐܡ ܒܩܪܐ ܕܫܬ ܩܘܬܢܐ ܟܪܢܓܘ، ܒܚܕܝܕܐ ܒܪܛܠܐ ܟܪܡܫ. ܐܝܓܗ ܕܐܢܐ ܚܕ ܒܓܢܝ ܐܝܓܗ ܕܝܕܥܢ ܕܐܗܐ ܦܠܝܬܐ ܟܫܬ ܚܕ ܢܝܢܘܐ، ܡܗܝܡܢܘܬܢ ܪܒܐ ܪܒܐ ܚܕܢ. ܗܪ ܚܫܒܢ ܓܢܝ ܠܒܝܬܢ، ܗܪ ܠܒܝܬܢ. ܐܢ ܝܘܚ ܡܢ ܢܘܗܕܪܐ، ܐܢ ܝܘܚ ܡܢ ܐܪܒܥ ܠܘ، ܐܢ ܝܘܚ ܡܢ ܒܓܕܕ، ܐܝܢܐ ܚܫܒܚ ܠܒܝܬܢ، ܐܝܬܠܗ ܣܡ ܡܕܝܢܝܘܬܐ ܐܟܐ ܪܒܐ ܥܡܘܩܬܐ. ܪܒܐ ܪܒܐ ܒܫܝܢܐ ܐܬܐ ܠܘܟܘܢ، ܒܣܝܡܐ ܪܒܐ، ܐܝܬܠܢ ܩܘܒܠܛܝܒܘܬܐ ܡܢ ܟܠܘܟܘܢ. ܡܢܕܪܫ ܛܠܒܚ ܡܢܬܝܬܐ ܩܕܡܝܬܐ ܕܝܢܝ، ܘܚܝ̈ܐ ܝܪ̈ܝܟܐ ܟܠܘܟܘܢ، ܝܘܡܢ̈ܐ ܒܪ̈ܝܟܐ ܩܐ ܟܠܘܟܘܢ. يلا بس ثانية، بس ثواني. ܪܫ ܡܫܢܬܐ، ܪܫ ܝܐ ܐܘܡܬܐ، ܪܫ ܘܩܕܢܐ.